มิงลาบาชินณท่องณสัตว์ตองกุเนสุไลลาณยะนี่อตวมุลิวะตาเนสลาเบดาตะเดนมะโกเนปีรอมุลิวะตาเนสลาเบดาญูจามุอุสีตะนามาทุบเปลี่ยนจินญาบะเมชินลงแก่เดณสัตว์ลีนาอีตวงกายูอะลายูอะตองแก่เดมะต้าเวยามูยิจิงมะมาโมกุมยูมาลีตะตะมาลีตองละมังโพกะลีมยูมาลีตะตะมากูตองญาละมังโมกะมยูมาลีตะตะมางาขนละมัง ใจเล่มอยู่มาณิตตมา9ละมังก้นจั่นกุมอยู่มาณิตตมา96ละมังแฮฮุมอยู่มาณิตตมา63ละมังตะเวมอยู่มาณิตตมา4ตองญาละมังมะชั้นมอมอยู่มาณิตตมา3ละมังมอละใหญ่จ้นมอยู่มาณิตตมา2ละมังลาวลุมอยู่มาณิตตมา3ญาละมังพิ้วมอยู่มาณิตตมา10ละมานิงก้านบะลุมอยู่มาณิตตมา9ละมาโตต้ายถวายาชีเกบาเด ဒီကနေ့နေ့လေတနာခွဲချိန်မိုးလေဝသကျိုးမှာဖမ်းယာရှိတဲ့ပုံရကပလီပင်လယ်ပြင်နယ်ဘင်္ဂလားပင်လယ်အော်တောင်ပိုင်းတို့မှာတိမ်ထူတဲ့နေပြီးကျန်ဘင်္ဂလားပင်လယ်အော်မှာတိမ်တင့်တင့်ဖြစ်တော်နေပါတယ်မြန်မာနိုင်ငံမှာကတော့တပြည်လုံးမှာတိမ်တင့်တဲ့မှာတိမ်ထူတဲ့နေတာကိုတွေ့ရပါတယ်ဒီကနေ့မြေပြင်မိုးလေဝသချိန်နေပြလေပြားတူမြေများပုံစံရောက်မြဝကျုံမော်မော်တမာကွေမွန်တနေတိုင်းကဲရန်တခြားတို့မှ
ပင်ကလားပင်လယ်ကိုအချိန်ကတော့ကပလီပင်လယ်ပြင်နယ်ပင်ကလားပင်လယ်ကိုတောင်ပိုင်းတို့မှာမုတ်တုံလေးအကောင်နေပြီးကျန်ပင်ကလားပင်လယ်ကိုမှာမုတ်တုံလေးအတင်းတင်းရှိနေပါတယ်မြန်မာပင်လယ်ပြင်မှာမြဝကျွန်းပေါ်မုတ်တမာခွေမုတ်တနေတိုင်းကောင်းတဲ့ဆောင်နယ်ကမ်းလွန်မတဲ့ပင်တို့မှာတခါတည်းရန်မုတ်တလေးပင်များကြောက်ရောက်ပြီးလိုင်းကြီးနိုင်ပါတယ် ကျန်မာပင်လယ်ပြင်မှာလာရတဲ့တင်ရှိပါမယ်။လိုင်မြမမြဝကျွန်းပေါ်မုတ်တမာခွေမုတ်တနေတိုင်းကရတဲ့ဆောင်နယ်ကမ်းလွန်မလဲမင်းတို့မှာကိုးပင်မှာဆက်တပ်ပေးကန်နေရခိုင်ကရတဲ့ဆောင်နယ်ကမ်းလွန်မလဲမင်းတို့မှာငားပင်မှာခွနပေးကန်ရှိနိုင်ပါတယ်။မနက်ပြမနက်အထိခမ်းမန်းချက်များအနေနဲ့ကတော့မကွေးတိုင်းဒေသကြီးမှာနေရာကွက်ကြားချင်းပြည်နယ်မန္တလေးတိုင်းဒေသကြီးနေပြည်တော်နယ်ကယားပင်နယ်တို့မှာနေရာက
เนี่ยสิ่งนี้ก็เช่นปีเนี่ยสกายนี่ตาจีทับไปอีเอาไปได้นี่ตาจียังคงได้นี่ตาจีเชื่อมปีเนี่ยเกี่ยมปีเนี่ยมุมปีเนี่ยเนี่ยตอนนี้ได้นี่ตาจีรู้มาเนี่ยเนี่ยจะมุ่งที่จะอยากไปก็เช่นปีเนี่ยตอนนี้ได้นี่ตาจีรู้มาเนี่ยก็อยู่มุ่งที่ไหนมาเลยอากุศลปีมันนับแผ่นด้วยได้นี่ตาจีเนี่ยปีเนี่ยมีอะไรอยู่ที่มีอะไรที่ปองไหนเนี่ย Thank you.
ในพิโรเนี่ยนี่จะว่าด้วยนักพิมพ์นาทีโมลิวตาเชนเน่ขมันจะมองนี่อยากกว่าจะมุดที่ชงยาบะเม้งอันนี้ส่งผู้ใจมาต้องสั่งเลดีกรีเซซิเอโกซาตงดีกรีฟาริงไฮเน่อันนี้ส่งผู้ใจมาเนสซาชาวดีกรีเซซิเอคนเนสซาโกดีกรีฟาริงไฮชินไอมาเองฉันก็มีเนี่ยนี่จะว่าด้วยนักพิมพ์นาทีโมลิวตาเชนเน่ขมันจะมองมุดที่เชนเจนที่ชงยาบะเม้งအမြင့်ဆုံးပူချိန်မှာ38ဒီဂရီဆယ်စီယပ်88ဒီဂရီဖာရင်ဟိုင်းနဲ့အနည်းဆုံးပူချိန်မှာ23ဒီဂရီဆယ်စီယပ်83ဒီဂရီဖာရင်ဟိုင်းရှိနိုင်ပါတယ်။မန္တလေးမြို့နယ်အနီးတစ်ဝိုက်အတွက်မနက်ဖြန်မနက်အထိမိုးလေဝသအခြေအနေခန့်မှန်းကြမှာ။နေရာကွက်ကြားမိုးထစ်ချုံရွာပါမယ်။အမြင့်ဆုံးပူချိန်မှာ36ဒီဂရီဆယ်စီယပ်69ဒီဂရီဖာရင်ဟိုင်းနဲ့အနည်းဆုံးပူချိန်မှာ29ဒီဂရီဆယ်စီယပ်84ဒီဂရီဖာရင်ဟိုင်းရှိနိုင်ပါတယ်။နောက်နေ့အတွက်ခန့်မှန်းချက်များအနေနဲ့ကတော့ကချင်ပြည်နယ်၊စကိုင်းတိုင်းဒေသကြီးထပ်ပိုင်း၊ပဲခူးတိုင်းဒေသကြီး၊အင်းရမီတိုင်းဒေသကြီး၊ရန်ကုန်တိုင်းဒေသကြီး၊မွန်ပြည်နယ်၊ကရင်ပြည်နယ်နဲ့တနင်္သာရီတိုင်းဒေသကြီးတို့မှာမိုးပေါ်လာပါမယ်။အခုတင်ပြခဲ့တာကတော့ဒီကနေ့မွန်လွဲ2နာရီချိန်ထုတ်ပြန်တဲ့မိုးလေဝသနဲ့ဇလားဗီဒာသတင်းများပဲဖြစ်ပါတယ်။ကိုယ်စိတ်နှပြချမ်းသာကြပါစေရှင်။